ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଏ ମା, ଖାଇଲ ନ? ନାଇଁ ଖାଇବା। ଏ ମା, ପିଇଲ ନ? ନାଇଁ ପିଇବା। ଏ ମା, ଗାଧଲ ନ? ନାଇଁ ଗାଧବା। ଗୋଟେ ସିନା ଲାଗବା ତମକେ ପଛା, ଜାତି କାଁ କରୁଛ? ଭାବଥିଲେ ଲାଭ ହେସି ସାଙ୍ଗ ମନକୁ ରେ ଫୁଲ। ହଏ, ହଏ। ଆରେ ଇ ବଡ଼ା ଦିନୁ ତମର ଦେଖା ହେଲ। ଆଗୋ ଠେଙ୍ଗେନ ବେଲେ ଗୁଟେ ଥର ହେଇଥିଲି, ଜୁଆନ ଥିଲି, ଆରୁ ଏ ପିଲା ଛୁଆ ହେଲା କି ସେଇଟା। ସଜନୀ ହୋ, ହୋ, ଓ ସଜନୀ ହୋ, ହି ମକର ବନେ ହେଲା। ଆରେ ଭାବଥିଲେ ଲାଭ ହେସି ସାଙ୍ଗ ମନକୁ ରେ ଫୁଲ, ଭାବଥିଲେ ଲାଭ ହେସି ସାଙ୍ଗ ମନକୁ ରେ ଫୁଲ। ଆରେ ବଡ଼ା ଦିନୁ ତମର ଦେଖା ହେଲ। ଏ ମକର ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା। ମକର ହୋ, ସଜନୀ ହୋ, ଏ ଦୁତି ବନେ ହେଲା। ଆରେ ଛୁଆ ଦିନର କୁଡ଼ି କାଚି ଖେଲର କଥା ମନୁକେ ଗଲ ଭୁଲି, ମୋର ମକର ଆ ମୋ ସାଙ୍ଗ ଜୁଲି। ମୁଡ଼େ ବୁହି ପଖାଲ ନେଇ ଦେଉଥିଲ ଗଲେ ମୁଇଁ ଧରି, ମୋର ମକର ଦୁଇ ଲିକେ ରାନ୍ଧି କରି। ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଏବେ ସିନା କର ଦୁଆ କଲ, ଏ ମକର। ଏ ମା, ଖାଇଲ ନ? ନାଇଁ ଖାଇବା। ଏ ମା, ପିଇଲ ନ? ନାଇଁ ପିଇବା। ଏ ମା, ଗାଧଲ ନ? ନାଇଁ ଗାଧବା। ଗୋଟେ ସିନା ଲାଗବା ତମକେ ପଛା, ଜାତି କାଁ କରୁଛ ପଇସା ପତର ଖର୍ଚ୍ଚା। ଗଧା ବୁଢ଼ା ଗଲେ ସିନା ଲାଗବା ପଛା, ଜାତି କାଁ କରୁଛ ପଇସା ପତର ଖର୍ଚ୍ଚା। ମୋର କପଡ଼ାକେ ଧର, ଧର, ଧରକେ ଧର। ଏ ମା, ମୁଇଁ ନାଇଁ ବଚାନ। ପଇସା ପତର ଯୁଗାଡ଼ କର। ଆରେ ଦୁନିଆକେ ଡାକ ମା, ଝରା ଜଲଦି କର। ମକର ହୋ, ସଜନୀ ହୋ, ସାଙ୍ଗ ବନେ ହେଲା। ତମକୁ ଦେଖଲାକେ ମତେ ଟିକେ ଅଏନ ନାଇଁ ଲାଗଲା ନୁ। କିଏ କାଣା ସକାଲ ସକାଲ ଆମର ଇହାଦେ କେତେ କାମ କରବା ହେ ଗୋ? ସକାଲ ସକାଲ କିଏ ଗାଧି ଯିବା, କିଏ ପାଧି ଯିବା, ହେ କଥା ତମେ ବିଚାର ନାଇଁ କରି ଏତେ ରାତି ଆମ ଘରକୁ ଆସିଛ। ନାଇଁ ଗୋ, ବୋଇଲେ ଗାଁ ଯିବାଟା ଟାଇମ ଦେଖସନ୍ କେଁ? ନାଇଁ, ବୋଇଲେ ଭାତ ଖାଇବାଟା ଟାଇମ ଦେଖସନ୍ କେଁ? ଯେତେବେଲେ ଭୋକ ଲାଗଲା, ହେତେବେଲେ ଖାଇଲୁ। ଏ ମତେ ଡର ଡର ଲାଗୁଛେ ଗୋ। ଏ ମା, ତୁମେ କିସ ପାଇଁ ଡରୁଛ ଲୋ? ହେତେଇ ତୁମର କଥାକେ। ନାଇଁ ଡର ମକର, ନାଇଁ ଡର। ଯେ କାଇଁ ହେଲା ଏତେ ସକାଳ ପୁଆ ଆଇଲ ନା? ହେନ୍ତା ଏ, କହେମା କେଁ? କହିଦେ। କାଣା ଠୁନୁ ଖୁସି ହଉଛୁ? ନାଇଁ, ନାଇଁ, ମୋର୍ ଭେଣ୍ଟି ବେଟି ଟଙ୍କା 500 ରଖିଦେଇଥିନି ଯେ ମଦ ମୁଦା ପିଇଦେଲୁ କେଁ ବୋଲଛେଁ। ଅଛେ ବୋଲଛେ, ଅଛେ। ଯେ ସତ୍ କରି କହ ମକର, ଇହାଦେ କେନ୍ତା ଆସବା ହେଲା? ରାତି କେନ୍ତା କରି ଆଇଲ? ରାତ ହେଲାନ କେ ଦିନ ହେଲାନ। କହେମା? ଆଗୋ ଇ ଦୂତିକା ବଇଲେ ଶୁଣ ଲୋ ସହି। ହଁ। ଇ ମାଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମକର ମୋର କାନ୍ତନେ ଘାଏ କହ। ଆଗୋ ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଇ ମାହି ପିଲା ମତେ ମନେ ରଖିଛନ୍ତି। ଯା, ତମକେ ହେତେ ହେତେ କରି ମକର 4 ଦିନ ହେଲା ଭାତ ଖାଇବାର ନାଇଁ। ଏ ମା, ତାର ଫୋନ ଏଡ଼େ ଏଡ଼େ ଥିଲା, ୟା ଏବେ ଇ ତୁମ ଠାରେ ତାଙ୍କର ବଲିଛି ମନ ମା, ସେ ତ ପୁରୁଷ। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। କାଣା କେ ବିହିଡ଼ିବେ? ପିଲା ଘରେ ଇହାଦେ ବିହିଡ଼ା ବୁହିଡ଼ି କରୁଛେ। କଥା କୁଟି ସରଲା ନା, ଏବେ ବିହିଡ଼ୁଛନ୍ତି। ଆମର ଆଡ଼େ ଯଦି ନୂଆ ନୂଆ ବିହା ସିହା ହେଲେ ଆଗୋ ବିହିଡ଼ସନ୍। ବିହା ହେଲେ ଲୋକ ବିହିଡ଼ବେ? ହଁ। କି ଲୋକ ଧାନ ଚୋରି କରି? ଏ, ଖାଇ ଖାଇ, ଅଲାଜୁକ କେନ୍। ଯାହା କହିବ ସିଧା ସିଧା କହ, ହେଟା କାଣା ବିହିଡ଼ା ବୁହିଡ଼ି? ଆଗୋ ଇ ମତେ ପେଚିତନ୍ତି ନନ୍ଦ ନନ୍ଦନ। ହେଲା ଯେ। ଆର୍ ତୁମ ଠାରେ ତାଙ୍କର ବଲିଛି ମନ ମା, ସେ ତ ପୁରୁଷ ମୋର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ। କିଏ? ତମେ। ବେଶର୍ମି ଲେଖେ କଥା ହଉଛି ରେ ଭାଇ ଖାଇ। ସଜନୀ ଲୋ, ଦେଖ ପୁଅ ଭାଇ ପିଲା ତୋର। ଇ କଥା କହେବାର୍ ଲାଗି ମୋର୍ ଘରକେ ଆସିଛ? ଇ କଥା। ହେ ପିଲା ତମକୁ ପଠେଇଛେ ନା ଏନ୍ତା କଥା କହି? ଇ କଥା ନା। ଆର୍ କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବୋଇଲେ ବାଇକି ହେଲୁ। ଏ ମା, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? କଥା କେନ୍ତା କହୁଛୁ ଭାଇ? ଏଇ, ଏଡ଼େ ବଡ଼ ନିଷ୍ଠୁର କଥା ତମକୁ କହବା ଲାଗି କିଏ ଅନୁରୋଧ? ହେଟା କେନ୍ତା କରି ପାପ? ହେଟା ଭଲ କଥା କହି ଆସିଛେ ଭାଇ। ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦେଇଛେ। ହଏ, ହଏ, ଏ ମକର। ଯେ ତମେ ଜାଣିଛ କି ନାଇଁ ଯେ ମୁଇଁ ଗୁଟେ ବିବାହିତା ସ୍ତ୍ରୀ? ଆଚ୍ଛା। କେନ୍ତା କଥା କହିଲେ ଭଲ ବଲବେ, ଖରାପ ବଲବେ, ଏତେ ମନୁଷ ଜ୍ଞାନ ନାଇଁ ନ ତୁମର? ଇ ବିଆ ମନୁଷ ନାଇଁ କରବାର। ଛି। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଏ ମା, ଶ୍ରୀକୃଷ୍ଣ ଅଟନ୍ତି ଗୋ ମୋର ମାନ୍ୟ ଭଣଜା। ସବୁ କଥା କହବ, ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତୋର ଜଙ୍ଗିଟା ଭଞ୍ଜା। ନିଜର। ତୋର କୁଲେ ଧରା ଭଞ୍ଜା। ତୋର ଚୁମା ଦେଲା ଭଞ୍ଜା। ତୋର ଦେଖଲା ଭଞ୍ଜା। ତୋର ହଁ କଲା ଭଞ୍ଜା। ତୋର ହୁଙ୍କାର ଦେଲାଟା। ତୋର ଡାକଲାଟା। ତୋର ଚୁଙ୍ଗଲାଟା। ଏ ପ୍ରଭୁ, ରାମ, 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 ସକାଲ ପାଉଛେ। ଏକା ବମ୍, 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 ବମ୍। ନାଇଁ ଗୋ, ଯଦି ବି ଭଞ୍ଜା ବୋଲୁଛ ଯେ ଅନ୍ୟାୟ ହେଇଗଲା। ଅନ୍ୟାୟ ହେବା। ଏଟା ଭଲ କଥା କହୁଛ। ଓଏ ଗୋ, दिल लगी गधी तो परी क्या चीज है ବୋଲୁଛେ। चीज है ବୋଲୁଛେ। हाँ, पैसा देना तो चाह पीना, प्यार नहीं करना तो घुट घुट के क्यों मरना? କଥାର ହନା ଅଛେ। କାଏଁ ବୋଲେ? କୁକୁରା ମାରବ, ମନୁଷ କରବ, ଧାନ କମାବ, ମନୁଷ କରବ। ମେହେଜି ଆନବ ତ ଭାଞ୍ଜି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହେ ତାଙ୍କର ନାମେ କହି ନାଇଁ ପାଉ ଲଜା ଯେ ତୁ ଅଟେ ବଡ଼େ ସିଆଣୀ। ହେ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଛୁଆ ଲୋକ କହୁନ୍ କହୁନ୍ କହି ବି ଦେଇଥିବେ। ଏଇ ଅଲାଜୁକେନ୍ ଇ ବୁଢ଼ୀ ମେହେଜି ତ ସର୍ କରବାର କଥା। ଭାଇ ଖାଇ ଧାଇଁ ଆସିଛି କହିଲା କି ପିଲା। ମା, ମତେ ବୁଢ଼ୀ ମେହେଜି ବୋଲଛେ। ଧାଙ୍ଗରି ହଉଛ। ଇ ଗାଁ ତି କମ ସେ କମ ସକାଳ ପାଲାକେ କମ ସେ କମ 500 ଉପରେ ହେବେ ଲୋକ। 1000 ପୂର୍ବେ, 1000 ପୂର୍ବେ। ସେ ମୁଢ଼ି ପତେ ବି ଟାଙ୍ଗିଛନ୍ ଦେଖ। ଇ ଗାଁ ଲୋକେ ପଚରେ, କମ ସେ କମ ବି 1200 ଲୋକ ହେବେ। ଇ ଗାଁ ଲୋକେ ପଚର, କିଏ ଯଦି ମତେ ବୁଢ଼ୀ ମେହେଜି ବୋଲିଦେଲା, ମୁଇଁ ତା ତଲେ ଯେ ଚାପି। ତାର ସୁଖେ ଧାଙ୍ଗରି ହଉଛେ ବଡ଼ ଭାଇ। ଏ ମୁଇଁ ଦି ପିଲାର ମା କାଏଁ ହେଇଛେ ଗୋ? ହେ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଟିକେ ଗୋ ତ ମନେ ନେ କରବୁ ବିଚାର। କେତେ ମୁଇଁ ମକର ସାଙ୍ଗ ଆସିଲେ ଯେ ଭଲ୍ କଥା ପଦେ ହେମା ରେ ବୋଲୁଛେ। ଭାଇ ଖାଇ ଅଲାଜୁକ ଯେନ୍ ନେହେଲା କଥା। ମୁଇଁ ବି ଖରାପ କଥା ନାଇଁ କହେ, ହେ ଗୋ। ମୁଇଁ କାଁ ବୋଲଛେଁ, ଗୁଟେ ଲୋକ ଅଛେ, ତାର ମନୁଷ ବି ମରସି ନା। ମୁଇଁ ଗୁଟେ କେ ଭଲ୍ ପିଲା ଗୁଟେ ଠିକ୍ କରିଦେସି ରେ, ତାର କାଁ ଅଭାବ ଅଛେ? ଘର ଅଛେ, ଦୁଆର ଅଛେ, ଖେତ ଅଛେ, ଖଲା ଅଛେ, ଗାଡ଼ି ଅଛେ। ନାଇଁ, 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 ଆମ ଘରେ ଭୋକେ ଶୋଉଛୁ ଭାଇ ଖାଇ। ହାତ ଦେଖ ଗୋ। ହେଦେ ପଚରା କାଁ କାଣା ରଖିଛେ ଯେ। ଏ, ଏନ୍ତି ଗରିବ ଦୁଖୀ ଗଲେ ସେଇ ବର୍ଷ କପା କପା 80 କୁଇଣ୍ଟାଲ ପେଇଛେ। କପା କପା 80 କୁଇଣ୍ଟାଲ? ବଞ୍ଜଡ଼ା ବଞ୍ଜଡ଼ା 7 କୁଇଣ୍ଟାଲ 13 କିଲୋ ବଞ୍ଜଡ଼ା ପେଇଛେ। ବଞ୍ଜଡ଼ା ଛାବି ହେବ ତମର ମୁହଁ ଗୁଲା। ଦେଖୁଛ, ବଞ୍ଜଡ଼ାର ଗୁଣ ନାଇଁ ପାଇବାର। ଏ, ଗୁଣର କଥା ଛାଡ଼। ଘି ଘି 21 ବୋରା ପେଇଛନ୍। ତାକ ଘରେ ଗୁଆଲ ଗୁହାଲ ଟଙ୍କା ପଏସା। ପଏସା, ହଁ। ବାକସ ବାକସ ଗିଆ ବୁଲ ଘେସି। ଯେନ୍ତା ଜର୍ସି ଗିଆ ମାନେ ରଖିଛେ, ଏ ବୋମ୍ବା ବୋମ୍ବା ଗିଆ, ତାର ଓହ୍ନା ମାନେ ଦେଖଲେ, ଏ ବୋମ୍ବା ବୋମ୍ବା। ଦୁଇଟା ହାତେ ଟାନସି। ଗୁରସ୍ ଫୁରସ୍ ପିଇବା, ଟିକେ ମୋଟା ହେବୁ ରେ, ଘରେ ଖାଇବୁ ବୋଲଛେ ଯେ। ଆଗୋ ଦୂତୀ ମୁଖେ ନ ମାଡ଼େ ଲାଜ। ଦେଖ, ମନୁଷ କରା ବି ଲାଜ ଏ ପରେ। ହେ ମା ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ପଲା ରେ ହେ ଦୂତୀ କହୁ ତୁଇ ଅନୀତି, ପଲା ରେ ହେ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ସେ ନନ୍ଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଏ ପିଲା ତ ଛୁଆ ଅଛେ। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତ। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତ। ମାଇ ଭଣଜାରେ ପୀରତି କାହିଁବା, ମାଇ ଭଣଜାରେ ପୀରତି କାହିଁବା, ଗୋପେ କହିବେ ଦୁଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଏ ପିଲାର ଘର ଦୁଆର ଅଛେ ଭାଇ। ଆଗୋ ପତି ଥାଉ ଯିଏ, କାଁଟା ଖୁଲି ଖୁଲି କରି ଦଉଛେ ସେ। କେ ଜାନି, ଖୁଲୁଛେ, ଭରୁଛେ ଆର୍ ସେ ପିଙ୍କେ ଆର୍ ଦଉଛେ। ପିଙ୍କ୍ ଦୁଇଟା ଆନି ଦେବ ଯା। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଦେଖ, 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 ଦେଖ। ସତ୍ ଲାଗୁଛେ, ସତ୍ ଲାଗୁଛେ। ଇ ମନୁଷ ଥିଲେ ପରେ ମନୁଷ ନାଇଁ କରି ପାରେ। ପତି ଥାଉ ଯେ ତିରି କରଇ ଅନ୍ୟ ପତି। ହଁ। ସଂସାରେ ନାହିଁ ତାର ଭଲ ଗତି। ଯାହାର ଥାଉ କି ନାଇଁ ଥାଉ, ମୋର ତ ଭଲ ଗତି ଅଛେ। କେତେଟା ସ୍ୱାମୀ କରିଛେ? ତିନଟା ମନୁଷ କରିଛେ। କାଏଁ ହେଲା? କାଣା ଅସୁବିଧା ହେଲା ଭାଇ? ପିଲା ଛୁଆ ନାଇଁ ହେଲା ଯେ। କିରା ହେଇକରି ମରିଯିବ ରେ ଭାଇ ଖାଇ। ମୁଇଁ ତ ଭଗବାନ କେ ଜପୁଛେଁ। ହେ ପ୍ରଭୁ ଭଗବାନ, ପିଲା ଛୁଆ ତ ମୋର ପେଟେ ନାଇଁ ହେଲୁ, ମତେ ହେ କିରା ଗୁଟେ ବି ହ ବୋଲଛେଁ। ଯେ ହେ କିରା ଗୁଟେ ହେଲେ ଏ ମା ବୁଦେ ବଲବା। ନାଇଁ ହେଲେ ବି ତ ରୋଗ ତ ଥିବା ଧରିଥିଲେ। ଗୌତମ ଋଷିଙ୍କର କଥା ଶୁଣିଛ? ହନୁମାନଙ୍କର ଜେଜେ ବାପା ହଉଛନ୍ ଗୌତମ ଋଷି। ଆଚ୍ଛା। ତାଙ୍କର ଜେଜେମା ହଉଛନ୍ ଅହଲ୍ୟା। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ ଅହଲ୍ୟା। ମୁଇଁ ବି ତ ମୋର ବ୍ଲକ ଥି ଗୋଟେ ମୁଇଁ ସୁନ୍ଦରୀ ଥିଲି। ମୋର ଗୋଟେ ତୁରେକେଲା ବ୍ଲକ ଥି ମୁଇଁ ସୁନ୍ଦରୀ ଥିଲି। ଅହଲ୍ୟାର ରୂପ ଯୌବନକେ ଦେଖିକରି ସ୍ୱର୍ଗର ଦେବତା ମାନେ ଥରହର ହେଇଯାଉଥିଲେ। ମତେ ତ ପ୍ରଧାନମନ୍ତ୍ରୀ ସଙ୍ଗେ ହାତ ମିଲେଇଥିଲା, ମୋର ରୂପ ଯୌବନକେ ଦେଖିଦେଲା ଆରୁ। ଦିନେ ଇନ୍ଦ୍ର, ସୂର୍ଯ୍ୟ, ଚନ୍ଦ୍ର ତାଙ୍କର ରୂପ ଯୌବନକେ ସହି ନାଇଁ ପାରିକରି ଆସିକରି ତାଙ୍କର ସଙ୍ଗେ ପୀରତି କରିଥିଲେ। ତେଣୁ କରି କରି ଗୌତମ ଋଷି ଅଭିଶାପ ଦେଲେ ଅହଲ୍ୟାଙ୍କୁ, ତୁଇ ତ ପର ପିରତି କରି କରି ବିଟପି କଲଙ୍କିନୀ ହେଲୁ। ତୁଇ ସଂସାରେ ଥାଇ କରି କି ନି ଥାଇ କରି କାଏଁ ଲାଭ? ଯା, ମୁଇଁ ତତେ ଅଭିଶାପ୍ୟ ଦଉଛେ। ମୋର ଅଭିଶାପ୍ୟରେ ତୋର ସାରା ଦେହଟା ପଥର ହେଇଯିବା। ପଥର ହେଇଯିବା। ପର ପିରତି କରିଥିଲା ଅହଲ୍ୟା ନାରୀ ବୋଲିକରି ଦିନେ ପାଷାଣ ହେଇଯାଇଥିଲା। ଯେ କି ଲଙ୍କପତି ରାବଣ, ତାର କୋଟି କଳ୍ପକେ ଆୟୁଷ ଥିଲା, ଅମର ବର ପାଇଥିଲା। ବ୍ରହ୍ମାଙ୍କର ଚତୁର୍ଥ ପୁରୁଷ ହଉଛି ରାବଣ, ଜ୍ଞାନୀ ଭିତରେ ମହାଜ୍ଞାନୀ, ବିଶର୍ବା ଋଷିଙ୍କର ପୁଅ। 33 କୋଟି ଦେବତା ରାବଣଙ୍କର ସେବା କରୁଥିଲେ। ଅଗ୍ନି ଦେବତା ଏନ୍ତା ଯେନ୍ ଜାଗାରେ ରାବଣ ବସବା କି ଏନ୍ତା ମୟୂର ପଙ୍ଖାରେ ଧୁକୁଥିଲା ରାବଣ। ଏ ମା, ଯମ ରାଜା କେନୁ ତାକର ଘାସ କାଟେ। ହଁ, ଘାସ କାଟୁଥିଲା। ଆଚ୍ଛା। ଏନ୍ତା କରି କରି 33 କୋଟି ଦେବତା ରାବଣଙ୍କର ସେବା କରୁଥିଲେ। ହଁ, ହଁ। ଦିନେ ସୀତା ମାତାଙ୍କୁ ଚୋରି କରିଥିଲା ବୋଲିକରି ରାମଚନ୍ଦ୍ର ତାକୁ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଥିଲେ। ଆଉ ତମେ ମତେ ଏଇଟା ଶିକ୍ଷା କଥା କହି ଆସିଛ ଭାଇ ଖାଇ। ମା, ଇଟା ହେଲେ ମୁଇଁ ଖରାପ କଥା କହୁଛେ ଗୋ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ। ଦୁତୀ ମୁଖେ ନ ମାରେ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ। ଦୁତୀ ମୁଖେ ନ ମାରେ ଲାଜ। ଆରେ ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ଶୁଆଟିର ନାମ ମୋହନ ସୁନ୍ଦର, ଶୁଆଟିର ନାମ ମୋହନ ସୁନ୍ଦର, ଶାରୀଟି ନାମ କସ୍ତୁରୀ ରେ। ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ସେ ପିଲା ଯଦି ପରମ ବ୍ରହ୍ମ କୃଷ୍ଣଚନ୍ଦ୍ର, ସେ ପିଲାକୁ ମୋର ଆଡୁ ଗୋଟେ କଥା କହେ। କାଁ ବୋଲି କହୁନ୍? ନଥିବ ସୂରୁଜ, ଆଚ୍ଛା। ନଥିବ ମଇଦାନ, ଶୁଖି ଯାଇଥିବ ସପ୍ତ ସାଗର, ଏହି ସମୟରେ ଆସିବେ ସେ ଚକ୍ରଧର। ଏ ଗୋ, ଚକ୍ର ଗୋଟେ ଧରି କରି ଆଇବା ବୋଲୁଛେ ଯେ ଠିକ୍ ହେ। ଏବେ ନୂଆ ଦାଁତି ମରେଇଛେ। କାଣା? ଚକ୍ରକେ। ଚକ୍ରକେ ଦାଁତି, ଯା। ବୋଇଲେ ଧାର କରିଛ? ଧାର କରିଛେ ବେଲେ ଘୁରାତେ ଘୁରାତେ ଚକ୍ର ଯଦି ଫିସଲି ଗଲା, ହେଟା ଡାଇରେକ୍ଟ କଟି। ହଁ, ସେ ଜାନସି, ଚକ୍ର ଗୁଟେ କଟବା ପରେ ଅଙ୍କା ବୁକା ଠକାବା, ଏନ୍ତା ଘରବାର ପୁରା ଚିରି ଦେବା। ଇ ଭାଇ ଖାଇ ବଢ଼ି ଚଢ଼ି କରି କଥା ହେସି। ଦେଖ, ମୁଇଁ ବଢ଼ଉଛେ। ସେ ପିଲାକେ ଆଉ ଗୁଟେ କଥା କହବ। ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହିଥିବେ। ସେ ପିଲା ଯଦି ଗୁଟେ ଚାବି ନ ଖୋଲବେ ବୋଇଲେ ମୋର ଘରକେ ପଶି ପାରବେ। ଏଇ କଥା ଯେ କରି ଅତି ଶୀଘ୍ର ସେ ପିଲାକେ ଜଣାଅ। ଆଉ ଦିନ ଏନ୍ତା କାମ ନି କରବ, ହେଲା? ଅଫିସରେ ଜଣାମୁ। କେନ୍ ଆଜ୍ଞା ବସନ୍? ଅଫିସ ନାଇଁ କହବା। ଅତି ଶୀଘ୍ର ସେ ପିଲାକେ ଜଣାଅ, ମୋର ଘରକେ ସେମାନେ ନିଜେ ଆସବେ। ଏ ଯେ ସାହୁ ଆଜ୍ଞା ଶୁଇଛେ, ଯେ ଆଜ୍ଞା ବସିଥିବେ। କଞ୍ଚା ଇଟା ସଟା ପଟାରେ ବାବୁ ଘର ବନେଇଛୁ ତାହାକେ। ପେନ୍ ମାରଲା କି ସାହୁ କେନ୍ ବାଟ ଲୁକି ଦେଇଥିଲେ, ଆମେ ନାଇଁ ଜାନୁ ଭାଇ। ସବେ ଭିଜଲେ ପଛେ ସାହୁ ବିଚରା। ଶୁଇଛନ୍ ଗୋ ବେଲେ ସେଠ ଲୋକ। କଞ୍ଚା ଇଟା ସଟା ପଟା ଘର ବନେଇଛୁ ତାହାକେ, ଆର୍ ପରର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜର ବାହେକେ। ପିଲା ନିଜେ ଯଦି ନିଜର ବାହେକେ ମଜବୁତ କରବେ ବେଲେ ଖାଇବାକେ ମିଲବା। ତମକୁ କାହିଁ ପଠେଇଛନ୍? ସେ ପିଲା ଯଦି ଭଲ ପାଏସନ୍, ସେ ପିଲା ନିଜେ ମୋର ଘରକେ ଆସନ୍। ଇ କଥା ଯେ କର ସେ ପିଲାକେ କହ। ଏ, ରାଡ଼ କେ ତ ଚୋସ୍ତ ନାଇଁ, ଏକଡ଼େ ଜଲତା ହେ। ହଁ, ଇନ୍ତ୍ରଡ଼ା ତିସ୍କନୁରା, ଲଗାମି ତେଲୁଗୁ ଇ ମୁଡ଼ି ସେ ମୁଡ଼ି। ଆଗ ଇ ଦୁତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଆରେ ଗଲା ବାଟେ ତତେ ମାରୁହା ପରମା, ଘିଚିବେ ବୁଢ଼ା ହୁଡ଼ାର। ବାବା।